ଆଉ ଦେବ ଆଜ୍ଞା ମତେ ଏବେ ଲଙ୍କାର ଈଶ୍ୱର ଆଉ ବୁଝିବି ନା କେଡ଼େ କ୍ଷତ୍ରୀ ଅଟେ ସେ ବାନର ଆଉ ଦଶ ଦିଗ ପାଳ ଥାଅ ନାଗନର ସୁର ଏମାନେ ପକ୍ଷ ହେଲେ ବାନ୍ଧିବି ବାନର हे पिता पुत्र इंद्रजित थाऊ थाऊ आपण क्रंदन करवा उचित नुहे मते आदेश दियंतु मु एही क्षणी से मर्कट को बंधन करी आपण पाखक आनिबी हे दश दिगपाल तुमे समस्त साक्षी थाओ मु से मर्कट को पिता निकट को बंधन करी आनिबी जा हे पुत्र इंद्रजित तू मोर उत्तम पुत्र अटु तुम्हें एक क्षणी जाओ से मर्कट को बांधी करी आण रावण कहते इंद्रजित चली गला रावण कहते इंद्रजित चली गला हनुमान थिबा स्थाने बहन मिलिला ए सर्प को देखी जे सोने गरुड़ झांप होई आ सेही परी इंद्रजित भेटिला कोलाई ए गोड़ाइण सर पेशे रावण कुंवर हनुमंत कंध पड़ी भई जानती चूर स्तंभ पर हनुमान क्रोह करी इंद्रजित स्वरथ पकाइला चूरी इंद्रजित रथ पकाइला चूरी इंद्रजित चढ़ी धाइला बहन इंद्रजित चढ़ी धाइला बहन करी पवन नंदन इंद्रजित चढ़ी धाइला बहन हर डाक करी पवन नंदन इंद्रजित चढ़ी धाइला बहन हर डाक करी पवन नंदन चढ़ी धाइला सर बेसी देला गुण रे बसाई सर बेसी देला गुण रे बसाई निर्घात करी हनु मंद को बांधई बाहुरे रजुल गाई लाख घेनाई असुरे बाध्य बजाती अय्य संघ देई राज दांडे जाऊं जाऊं हनुमान लंकापुर दासी देखी बेढ़ती के बोले माइला मोर पिता सहोदर के बोले खुड़ू
ମୋର କଲା ସଂହାର ଆଉ କେବଳ ରଖିଅଛି କିମ୍ପାଇ ନହାଣି ଆଉ କେବଳେ ଦଣ୍ଡ ବିହିବାର ଆଜ୍ଞା ଶୁଣି ହନୁମନ୍ତ ହୃଦୟରେ କରଇ ବିଚାର ଏ କାଳ ଭାଷ କାଟିବାକୁ ନାମ ଶ୍ରୀରାମର ଛାର ବନ୍ଧନ ମତେ କି କରିପାର ଶ୍ରୀରାମଚନ୍ଦ୍ରଙ୍କର ଦୂତ ମୁହଟ ଆଉ ଇନ୍ଦ୍ରଜିତ ଜଣାଇଲା ଶିରାଏ ଦେଇ କର ଆଜ୍ଞା ପର ଆଣେ ବାନ୍ଧି ଆଣିଲି ବାଣ ଆଉ ଏଛାର ବନ୍ଧନ ମତେ କି କରିପାର ସେ ଶ୍ରୀରାମଚନ୍ଦ୍ର କରଦୂତ ମୋଟଇ ଇନ୍ଦ୍ରଜିତ ଜଣା ଇଲାସିରେ ଦେଇ କର ଇନ୍ଦ୍ରଜିତ ବାବୁଙ୍କର ଜୟ ପଡିଗଲା ଖାପଚରେ ଏଥରକ ମାଙ୍କଡ ମାଙ୍କଡ କେତେ ବାହାପଟ ମାରୁଥିଲା ପଡିଗଲା ଏଥରକ ଇନ୍ଦ୍ରଜିତ ବାବୁଙ୍କର ଜୟ ଉଠୁ ନ ଉଠୁ ଆମର କଣ ଗଲା ଉଠୁ ନ ଉଠୁ ଆମର ତ ବାବୁ ବାହିଛି ସେଥିରେ ଆମକୁ କଣ ମିଳୁଛି ବଦବ ଶୁଣିମା ଆଉ ବାବୁ ଆଜି ଇନ୍ଦ୍ରଜିତ ବାବୁ ଆଜି ଜିତିକି ଆଣିଛି ବଦବ ଏଥିରେ ଟିକେ ମିଛ ନାହିଁ ମୁଁ ଆଇରାଣେ ବଦବ ମୁଁ ମିଛ କେବେ କହିବିନି ବଦବ ଇନ୍ଦ୍ରଜିତ ବାବୁ ଆଜି କୁଟି ଦେଲେ ଗୋଟେ ଅସ୍ତ୍ର ଧରିକିରି ଯାଇ ତା ଚାରି ଗୋଛି ଭାଗିଗଲା ଏକାଳେ ବଦବ ଯାଉଛି କୁଆଡେ ଏବେ ଛଟର ପଟର ହଉଛି ହେ ବନ୍ଧ ଇଏ କପୀନ୍ଦ୍ର ଅଞ୍ଜନାନନ୍ଦ କରିଣ ହେ ପଞ୍ଚାମୃତ ଅଙ୍ଗ ସ୍ୱରୂପ ହେ ଅଡୁ ଅଜ୍ରା କୋଟି କୋଟିଆ ବଜ୍ର ପଡ଼ି ହୋଇଯାନ୍ତି କାଳେ ସୂର୍ଯ୍ୟ
ଗଳେ ଯାର ଲାଞ୍ଜ ଫାସ ଯାହାକୁ ଶ୍ରୀରାମଚନ୍ଦ୍ର କହନ୍ତି ବିଶ୍ୱାସ ସୁନ୍ଦରା କାଣ୍ଡ ଲହରୀ ଶ୍ରୀରାମ ଚରିତ ଯେତେ କୃତ୍ୟ କରିବ ହେ ପବନର ସୁତ ମୋରେ କୃପା କଲେ କିଛି କରିବି ଲେଖନ ଅନଙ୍ଗ କହି ଭାବି ପବନ ନନ୍ଦନ ଇନ୍ଦ୍ରଜିତ ଜଣାଇଲା ଶିରେ ଦେଇ କର ଆଜ୍ଞା ପର ମାଣେ ବାନ୍ଧି ଆଣିଲି ବାନର ଆଜ୍ଞା ପର हे पिता आपणक आदेश अनुजाई ए बानर को बांधी करी आनिछि ଦଶକୁ ଚାହିଁଣ ବୋ ଲଇ ଦଶ ଶିର କିମ୍ପା ଏଠାକୁ ଆସିଛି ନାମ ତା ପଚାର हे पदस्त्र अरे ताको पचारो से मर्कट कहीं के ठगवाइछि ସେ ପୁଛନ୍ତେ ମନ୍ଦେ ହସେ ହନୁମାନ ରାବଣ ମୁଖ ଚାହିଣ କହିବ ଚରଣ ଆଉ ଅତି ଉଚ୍ଚ କରି କହେ ପବନ ନନ୍ଦନ ଶୁଣ ହୋ ଦେବତା ଶତ୍ରୁ ମୋହର ବଚନ अरे देवता शत्रु रावण आज तू जहाँ पचारुछु मु एबे कहूचे शुण ଅକ୍ଷୟ ଅନ୍ତକ ମୁଁ ଯେ ଖରଜିତ ଦୂତ କୋଦଣ୍ଡ ଦୀକ୍ଷାରେ ଗୁରୁ ହୋଇଛନ୍ତି ଖ୍ୟାତ ମୁଥା ଗାତେ ମେରୁ ଆଦି ଚୁରି ମୁଁ ପାରି ରାବଣ କହି କ୍ଷତ୍ରୀ ମାନଙ୍କୁ ନାହିଁ ଯେତେବେଳ ଯାଏ କପି କ୍ରୋଧ ଛାଡ଼ି ନାହିଁ बुझिल मंत्री बुझिल सारक गण माने एते अवस्था होई आसी तथापि तार राग छाड़ी नहीं ତା ରାଗ ଶାନ୍ତି ହଉନି ପରା ଭୋଦବ ସେ କମ ମାଙ୍କଡ ନୁହଁ ଭୋଦବ ଜାଣି ଶୁଣିକିରି ତା ପ୍ରତି ବିଚାର କରନ୍ତୁ ଦୁର୍ଗା ଆଗେ ବେଲ ପତ୍ର ପଶୁ ଯଥା ଖାଇ ଆଉ ଏ କପିର କ୍ରୋଧ କେବେ ଶାନ୍ତ ନ ଭଜଇ ତାହା ଶୁଣି ବୋଲଇ ଯେ ପବନ ନନ୍ଦନ ପାଶର ଗଲା କି କପି କାଖର ବନ୍ଧନ अरे ये देवता शत्रु रावण तू बानर बांधिबार
ମନରୁ କଣ ପାଶୋରି ଯାଉଛୁ? ଯେଉଁ ବିଳ ଯେଉଁ ବାଳିଏ ବୀର ତୋତେ ବାନ୍ଧି ରଖିଥିଲା ଶ୍ରୀରାମଚନ୍ଦ୍ରଙ୍କ ଏକ ବାଣେ ନାଶ ଗଲା ଚରଣ ପଶି ସୁଗ୍ରୀବ ମୈତ୍ର ହୋଇଛି ଲବଣ ସମୁଦ୍ର ଦେଇ ଏଠାକୁ ଆସିଛି ଶ୍ରୀରାମଚନ୍ଦ୍ର ଘରଣୀ କରିଅଛୁ ଚୋରି ସେ ପ୍ରଭୁ ମୁଁ ଭେଟ ଦେଖାଇବି ଯମପୁରୀ ଆରେ ଦେବତା ଶତ୍ରୁ ରାବଣ ପ୍ରଭୁ ଶ୍ରୀରାମଚନ୍ଦ୍ରଙ୍କ ଘରଣୀକୁ ତୁ ଚୋରି କରି ଆଣିଛୁ ମୁଁ ତତେ ଯମପୁର ପଠାଇ ଦେବି ଶୁଣିଣ ରାବଣ ଉଚ୍ଚେ କହୁଅଛି ହସି ଏ ରାମ ସୁଗ୍ରୀବ ଯୋଗ୍ୟ ଦୁହେଁ ବନବାସୀ ଆରେ ମୈତ୍ର ହେବା ତାଙ୍କର ଅଟଇ ଉଚିତ ବାଳିକି ମାରିବା ରାମ ଶୁଣିଛି ଉଦନ୍ତ ଲୁଚି କରି ସବର ଯେ ସନେ ବ୍ୟାଘ୍ର ମାରି ତୁ ବୋଇଲୁ ସୀତା ଆମ୍ଭେ କରିଅଛୁ ଚୋରି ସବର ହସ୍ତରେ ଥିଲା ଅମୂଲ୍ୟ ମାଣିକ ଚିହ୍ନି ତାକୁ ଆଣିଲୁ ଯେ ବୋଲାଉ ବଣିକ ପଙ୍କରେ ରତନ ପଡ଼ି ହୋଇଥିଲା କ୍ଷୀଣ ଆୟୁଷ ଶେଷ ଲୋକର ବିଚଳିତ ଏ ମର୍କଟ ତୁ ଯାହା କହୁଛୁ ମୁଁ ସବୁ ଶୁଣିଛି ତୋର ଏ ମଲା ସମୟ ତ ତୋର ମନ ବିଚଳିତ ହେଉଛି ଧାତା ତୋତେ ବାମ ପ୍ରାଣେ ସହାରିଣ ସୀତା ନେବାକୁ ମୁଖ୍ୟ ତୋଠାରେ ଦୟା କରିଛନ୍ତି ରଘୁସାଇ ନିୟମ କରିଅଛନ୍ତି ମାରିବାର ପାଇଁ ଆରେ ଏ ଦେବତା ଶତ୍ରୁ ରାବଣ ମୋ ସମ୍ମୁଖରେ ତୁ ବଡି ବଡି କଥା କହୁଛୁ ମୁଁ ସମ୍ଭାଳି ପାରିନଥାନ୍ତି ଏକା ମୁଥା ଘାତକେ ତୋ ଜୀବନ ଶେଷ କରିଦିଅନ୍ତି ମୋର ପ୍ରଭୁଙ୍କର ଆଦେଶ ନାହିଁ ତତେ ମାରିବା ପାଇଁ ତୁ ତାଙ୍କରି ହସ୍ତରେ ବିନାଶ ହେବୁ ତୋଠାରେ ଦୟା କରିଛନ୍ତି ରଘୁସାଇ ନିୟମ କରିଅଛନ୍ତି ମାରିବାର ପାଇଁ ଏହା ଶୁଣି ପ୍ରଶସ୍ତକୁ ଚାହିଁ ଆଜ୍ଞା ଦେଲା ଶିର କାଟି ଶୁଳି ଦିଅ ଯହୁଁ ସେ ବୋଇଲା ଏ ପ୍ରସ୍ତ ଏ ମର୍କଟ ମୋ ସମ୍ମୁଖରେ ବଡି ବଡି କରି କଥା ହଉଛି यार शिर काटी आगु बलि दियो चोर शिर काट हुए हनुमान कही अनंग नरेन्द्र छंद गीत रे हण
ସାଧୁ ଜନ ମାନେ ଅପୂର୍ବ କାହାଣୀ ଅନୁବନ୍ଧନ ଶୁଣିଲେ ଜହୁଠା ମରାଣୀ ଆକାଶକୁ ଚାହିଁ ନ ସେ ବିସ୍ମୟ ହୋଇଲେ ଅକ୍ଷର ସ୍ୱାଦ ତ୍ୟଜି ବହୁତ ଚିନ୍ତା କଲେ ନିଜଟାକୁ ବୋଲନ୍ତି ଯେ ଜନଙ୍କ ଦୁହିତ ଦିତେ ବନ୍ଦୀ କରିବାର ନୁହଁ ଉଚିତ ଏତେ କହି ସୀତାଙ୍କୁ ନୟନେ ବହେ ପାଣି ଅନଙ୍ଗ ବୋଲେ ମନେ ନଭାଳ ଠାକୁରାଣୀ ବୁଝିଲ ତୁଜଟା ତାଙ୍କର ଜୁତକୁ ବାନ୍ଧିବାଟା ସେ ଠିକ ହେଲା ନାହିଁ ଏତେ କହି ସୀତାଙ୍କ ନୟନୁ ବହେ ପାଣି ଅନଙ୍ଗ ବୋଲେ ମନେ ନଭାଳ ଠାକୁରାଣୀ ଆହେ ତ୍ରିଜଟାକୁ ଚାହିଣ ରାମର ବାଣୀ ଆହେ ଶୋକ ଗଦ ଗଦେ ସେ କହନ୍ତି ବାଣୀ আহে বহুত লোতক ধারা নয়ন আহে বন জন মুছি বিষ প্রসনু সখীরে মোর কর্ম মন্দ সখীরে ভাতা লেখিছি ভালো ভাতা লেখিছি ভালো এপটে ছন্দ সখীরে মোর করম আমন্দ সখীরে ললটে লেখা পুনি হইণ বাম নহিলে কি অন্তর ও অন্তরাম আহে ষষ্ঠী দেবী হইলে কইকেয়ী রানী আহে বিধাতা লেখা জানি লেখিলে পুনি যে অন্তর কলে আদর্শ রথনরে শ্রীরাম কু খঞ্জিলে অরণ্যে বাস যে ভ্রতকু অযোধ্যারে কলে রাজন আহে রাম লক্ষ্মণ ভরত শত্রুঘ্ন আহে দণ্ড কারণে থিলু তেনে পরাণী আহে সেঠাকু যাই দশ মাছ বহেণী আরে মতে ডরাও নাসা কাটি দেবর কন সহিলে লক্ষ্মণ বিরজে
আহে বেদ হরিলা জেনে সংখ্যা অসুর আয়ে এমন্ত করিছিবি সর্বাকু মর যে আহে দণ্ডে সেঠারে যেবে কে রহিথান্তা আহে এক বাণকে আদর্শ মুন্ড ছিন্নন্তা ବୁଝିଲୁ ସଖୀ ଯେତେବେଳେ ରାବଣ ମୋତେ ଚୋରି କରି ଆଣିଲା ସେ ପର୍ଯ୍ୟନ୍ତ ଅପେକ୍ଷା କରିଥାନ୍ତା ମୋର ସ୍ୱାମୀ ଦେବର ମୂର୍ଗବଧ ଫେରିଲା ପର୍ଯ୍ୟନ୍ତ ପଦି ଦେଖିଥାନ୍ତେ ତା ଦଶ ଛିଡ଼ାଇ ଦେଇଥାନ୍ତେ আপনা পুরে পশি করে পহজ আরে অন্ধ বলন্তি নাহান্তি চন্দ্র সূর্য যে ଆଉ ଏତେ କାଳକେ ରାମ ପେଶିଲେ ଦୂତ ଆରେ ତାଙ୍କୁ ବିନ୍ଧିଲେଣି ରାବଣ ସୂତ ଯେ ଆଉ ଯେବେ ମୁଁ ହୋଇ ଏଥିବି ପତିବ୍ରତା ଆଉ ତେବେ ସେ ଦେବ ମୋର କାନ୍ତ ବାରତା ଯେ ଆହେ ନିଶ୍ଚୟ ଯେବେ ହୋଇ ଥିବି ମୁଁ ସତୀ ଆହେ ଶ୍ରୀରାମଙ୍କ ଛାମଙ୍କୁ ଯିବ ମାରୁତି ଯେ ଯେବେ ହନୁମନ୍ତକୁ ମାରିବେ ମାଡ଼ ଆଉ ତେବେ ଅଗ୍ନି ଖାଇବ ସେ ଲଙ୍କା ଗଡ଼ ସଖୀରେ ମୋର କରମ ମନ୍ଦ ସଖୀରେ কহিণ দেবী অশোকঢ়াড়ি ধরিণ ছিন্নাইলে নহিরু করি কামনা করি দেবী কলে আহার বন্ধনু ফিটিবাকু পাদকু মোর যে ହୁଏ ମନ୍ତ ଦେବୀ କାମନା କଲେ ହନୁମାନ ପାଶକୁ ପବନ ଗଲେ ଯେ ଅନଳ ଦେବତା ଯେ ଅଙ୍ଗେ ବ୍ୟାପିଲେ ଅନଙ୍ଗ ନରେନ୍ଦ୍ର ଯେ ଛାନ୍ଦରେ ବୋଲେ ଯେ শুন হে সুজন জনে মন করি স্থির শুন হে সুজন জনে মন করি ভীষণ সভা মধ্যে কহিলে বিভীষণ সভা মধ্যে কহিলে সত্য
দ্রুত পণে আসি পুত্র কল্যামণি ଏ ବିଭୀଷଣ ତୁ ଏପରି କୋଉ କଥାବାର୍ତ୍ତା କରୁଛୁ? ସେ ଯଦି ଦୂତମଣି ଆସିଥିଲା ତାର ମିଳେ ମେ ସୈନ୍ୟ ସମ୍ବନ୍ଧ ତାହେଲେ ମୋ ପୁତ୍ରକୁ କାହିଁ ସେ ବିନାଶ କଲା? ଶୁଣ ହେ ରାବଣ ହନୁ ମାନ ଉଚେ ଆମ୍ଭେ ତମ ସହଜେ ଚାରଣ ପଥ ଶାସ୍ତ୍ରେ ନାହିଁ ଆପଣ ସହଜେ ଚୋର ସିଧି କଥା ଏହି ধর্ম কথা শুনি ক্রোধে বিশ্ববানন্দ আজ্ঞা দেলা এক পিকি কররে নিধন কর কাঙা পথর যথা মহিধর পরে ଏ ସୈନ୍ୟ ସମ୍ବନ୍ଧ ମାନେ ମୋ ସମ୍ମୁଖରେ ଏ କପି ବହୁତ ବଢି ବଢି କହୁଛି ଆକୁ ମୋ ପୁତ୍ର ଇନ୍ଦ୍ରଜିତ ବାନ୍ଧି କରି ଆଣିଛି ଆକୁ ମାଡ଼ ମାରି ୟା ଜୀବନ ଶେଷ କର ତାକୁ କାଟି ସମୁଦ୍ରରେ ଫିଙ୍ଗି ଦିଅ ମୋ ସମ୍ମୁଖରେ ବଢି ବଢି କଥା କହୁଛି ମାଡ଼ କଲେ ହନୁମନ୍ତ ଶିରେ ଗଦା ମୁଦୁଗର ଲୋହେ ଅନେକ ପ୍ରହାରୀ ରାବଣ ମୁଖ ଚାହିଣ ହନୁମାନ କହି ମୋହର କଥାକୁ ତୁମ୍ଭେ ପ୍ରତ୍ୟେ ଯିବ ନାହିଁ ନ ମରିବି ମୋର ଅଛି ପୂର୍ବ ଦୋଷ আরে এ দেবতা শত্রু রাবণ তোর সৈন্য ମାନଙ୍କୁ তু যে মাଡ଼ মরাউଛୁ ମୋର କିଛି ହେବ ନାହିଁ ମୋର ହେଉଛି ବଜ୍ର ଶରୀର ମୋର ଗୋଟେ ମାରିବ କଥା ମନେ ପଡୁଛି କେଉଁ ପ୍ରକାରେ ମରିବି ବୋଲି ତୁ ସେଇ କଥା କଲେ ମୁଁ ନିଶ୍ଚୟ ମରିବି ଏ କଥା ଟିକେ ମନ ଦେଇ ଶୁଣେ বাল কালে সূর্য গলে লাগে লাঞ্জ কলি ফাঁস লাঞ্জে বস্ত্র বান্ধি তৈল ঢালি আরে এ দেবতা শত্রু রাবণ ମୋ ବାଳୁତ କାଳରେ ସୂର୍ଯ୍ୟଙ୍କ କାଳରେ ଲାଞ୍ଚ ଫାସ କରିଥିଲି ମତେ ସେ ଅଭିଶାପ ଦେଇଛନ୍ତି ମତେ ଯଦି ଅଗ୍ନି କରି ଲଗାଇବେ ତାହେଲେ ମୁଁ ପୋଡ଼ି ଜଳି ମରିଯିବି ମୋର ଲାଞ୍ଜରେ ବସ୍ତ୍ର ଗୁରାଇ ତୈଳ ଢାଳି ଅଗ୍ନି ଚେଙ୍ଗି ଦେଲେ ମୁଁ ନିଶ୍ଚୟ ପୋଡ଼ି ହୋଇ ମରିଯିବି ମୋର ଲାଞ୍ଜେ ବସ୍ତ୍ର ବାନ୍ଧି ତୈଳ ଢାଳିଣ আরে অনল লগাই দেলে তেজিবি পরাণ আরে সুখ মন্ত্রী কহই রাবণ মুখ চাহি ভেদ কহিবার শাস্ত্রে নুড়া নাহি ভূদেব
ये कपि जो कथा आशा करुची या कथारे टिके भोजव विश्वास करतु नहीं मृत्यु भेद कहबार को शास्त्र रे सुना अछि ये सब ठक कथा कहूची भोजव भोजव मोरिबा को किए भल पाए ये कपट वाला जणिए भोजव याको चिन्ह नांती भोजव जानी सुनी कारबार करंतु मृत भेद कहबार शास्त्र शुणा नाही रावण बोइला सत्य संधर से दूत सत कहू अच्छी अटई उचित हे सेना सैन्यगण माने ये होची सत्य संधान कथा ये जहा कहूची ठीक कहूची मोर कथा मानी मोर भंडारे देते वस्त्र अच्छी या लंजरे गुड़ाई तैल ढाली ताकू अग्नि लगाई दियो कपि को पड़ी दबो काली आज्ञा पर माने लांजे बसन गुड़ाई तैल ढाली अनल लगाइले तही इंद्रजित को नाई जहू आज्ञा देला पिता बोले इंद्रजित सहर संहारिला हनुमान उच्चे हसी कहिए बारी बुद्धि बल तोहर जानिली विंश पारी धन्य धन्य रे रावण तोर बुद्धि बल मु जानी गली रावण बोइले रख रख ये बड़ाई रावण बोइला रख रख ये बड़ाई बोइला रख रख ये बड़ाई अग्नि घेनिण चक्कर राम कुसुम रे बेर रड़ी एक देला राम कुसुम वीर रड़ी एक देला जय श्री राम जय श्री राम राम कुसुम वीर रड़ी एक देला जगती चाल उपरे डेण बसिला जगती पड़ा बण अंतपुर दही अग्नि लिभि गला रावण को भय पाई ब्रह्म अग्नि जाति हनुमान असुर मान कपूर पड़ा बहन प्रशस्त बोइला कवि अग्निजात हेला रावण बोइला बड़ विचित्र होइला मुखरु अग्नि करई बाहर एते कहू कहू पड़ी देला लंकापुर कही राक्षस कुच करी बाजी राण नादी गृह रख যত্ন करी नारी बालके भी कले पशि उपवने बसे हाहाकार करी अबिछने बक्षस्थले केउ दत्य बनी करतारी
ସାତ ପୁରୁଷର ଧନ ଗଲା ସବୁ ପୋଡ଼ି କୁମ୍ଭକର୍ଣ୍ଣ ନିକୁମ୍ଭାଦି ଲଙ୍କେଶ୍ୱର ପୁର ଆରେ ମନ୍ଦୋଦରୀ ଆଦି ରାଣୀ ସମସ୍ତ ମନ୍ଦିର ଆରେ ମୁଖରଡ଼ି ଶୁଭୁ ଅଛି ଅତ୍ୟନ୍ତ ଚହଳ କେବଳ ଇ ଅତି ଶୀଘ୍ର ଜଳ ନେଇ ଢାଳ ହନୁ ପୁଛେ ହନୁମାନ ପୁଛେ ଅଗ୍ନି ହୋଇ ଜ୍ୟୋତିମାନ ଦକ୍ଷିଣ ଭାବନ୍ତି ହୃଦୟ ଲଙ୍କାପୁର ଜନ ସମୁଦ୍ର ମଧ୍ୟ କି ଦିଶେ ବଡ଼ ଅଗ୍ନି ଜ୍ୟୋତି ମଣ୍ଡଳ ମଧ୍ୟ କି ଲଙ୍କାପୁର ମଣ୍ଡଳ ମଧ୍ୟ କି ଛାୟା ଦେବୀ ପତି ଚପଳା ଘେନିଣ ଦେଖିବା ନବଘନ ଶଶୀ ଶେଖର ଭାଲେ କି ରଞ୍ଜିତ ନୟନ କେବଳ ଇ ବାଳ ଅଗ୍ନି ଧନୁ ଦେହନେ মেরু শিখে দিছে ধূম মণ্ডল সমানে খমণ্ডলে হনুমান এই শোভা পায় শুনিবা হে সাধু জন মানে মন দেই প্রলয় মেঘ পরিয়ে শিক্ষা বঢ়াইলা আকাশ মার্গরে পূরিত হইলা আরে বাল মুকুন্দ মূরতি কিংবা কুম্ভকর্ণ তার গৃহ বট ফুট তহিরে শয়ন আরে বিভীষণ গৃহ মার কণ্ড ঋষি হেলে কেতে বৃদ্ধ বালক নারীয়ে পড়ি মলে অনেক জীব পড়াই জীবন ঘেনিল মার্জার পরমলে বিশেষ হইল ঘোড়া হাতি গলে পড়ি গণনা যে নাহি বিধাতা বচনে হনুমান বোধ হই অনলকু সংহারিণ কোপ কলা শান্তি অশোক বনরে সীতা ছামুরে মিলিলা অশোক বনরে সীতা ছামুরে মিলিলা সীতা পাদ তলে বেগে করি নমস্কার সীতা পাদ তলে বেরি করি নমস্কার মেলানি মাগন্তে শিরে জড়িবে নিকর মণি অছি ঠিকি বলি দেবী পচারিলে দেখাইণ গণ্ঠি ফেই বসন বান্ধিলে কল্যাণ বাঞ্ছিলে দেবী হুয় অজামর সর্বশুভে মিলি যাই শ্রীরাম ছামুর বীজটাকু অনেক তিয়ারি হনুমান শ্রীরাম করিবে তোর পিতাকু রাজন জনক নন্দিনী হিতে থিবু মন জানি
ଏତେ କହି ସୀତା ପାଦେ ନମିଲା କପୁଣି ବହୁତ ପ୍ରବୋଧ କରି ବାହାର ହୋଇଲା ଅରଙ୍ଗ ନରେନ୍ଦ୍ର ଛାନ୍ଦ ଗୀତରେ ଗାଇଲା ଜୟ ରାମ ହେ ରାମ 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 ହେ ରାମ ରାମ ରାଜୀବ ଲତନ ହେ। हेलो हेलो